ܟܠܢ ܟܬܝܡܝ ܠܗ، ܟܠܢ ܡܛܝ ܠܗ ܠܦܘܬ ܝܘܡܐ. ܥܒܪܝܢ ܥܠ. ܝܥܢܝ ܐܝܡܢ ܣܝܕܐ ܒܩܪܝܐ ܒܣ ܬܘܕܝ ܟܒܥܝܢ ܬܝܡܐ ܚܝܦܐ، ܡܐ ܬܡܐ ܚܝܦܐ. ܬܘܕܝ ܣܓܝ. ܐܢܐ ܩܠܟ ܡܛܝܢ ܥܠ ܐܘ ܠܫܢܐ، ܐܘ ܠܫܢܐ، ܝܚܝܐ ܬܠܦܘܢܐ ܥܡ ܦܐܩ ܡܢܝܐ. ܐܚܕܘܟ ܥܒܪܝܢ ܥܠ ܐܘ ܣܪܢܐ ܕܬܠܬܘ، ܕܛܠܒ ܠܘܟ، ܕܟܬܝܘ ܥܠܝ ܚܩܠܝܕܝ. ܐܘ ܡܠܦܢܐ ܥܡ ܦܐܩ ܟܐ ܟܬܒ ܒܡܓܠܬܐ ܕܒܝܬ ܢܗܪܝܢ، ܟܐ ܐܡܪ، ܒܟܬܒܐ ܝܠܗ، ܗܕܝܐ ܒܐܬܚ ܠܣܪܢܐ ܕܬܠܬܐ، ܣܒܒ ܩܡ ܚܙܢ ܚܕ ܚܪܝ ܓܪܓ ܡܠܟ. ܒܚܣܝ، ܫܬܐ ܫܢܕܘܚ. ܗܕܝܐ ܒܬ ܐܬܚ ܠܣܪܢܐ ܕܬܠܬܐ ܕܝܗܘܐ ܛܠܝܒܐ ܡܝܩܪܐ ܫܡܥܘܢ ܒܪܡܢܘ، ܩܕ ܗܡܙܡܚ ܠܠܫܢܐ. ܐܝܓܗ ܒܡܥܒܪܢ ܡܢܕܪܫ ܡܠܦܢܐ ܥܡ ܦܐܩ، ܘܠܫܢܐ ܕܝܠܗ ܚܩܠܐ ܕܝܝ ܗܕܝܐ. ܒܐܡܪܐ ܝܠܗ ܓܘ ܡܓܠܬܐ ܕܒܝܬ ܢܗܪܝܢ، ܒܐܡܪܐ ܝܠܗ ܪܒܐ ܕܪܕܐ، ܥܠܬܬܐ، ܣܒܒ̈ܐ ܕܪܦܝܘܬܢ ܪܒܐ ܝܢܐ ܕܐܝܐ ܐܘܡܬܢ. ܘܡܪܝܪܐ ܝܢܐ ܒܪܝܢܢ. ܒܪܝܢܢ، ܡܪܝܪܐ ܝܢܐ ܒܪܝܢܢ ܐܘܡܬܢܝܐ. ܐܝܢܐ ܗܘ ܡܪܥܐ ܒܘܫ ܡܪܝܪܐ ܘܩܫܝܐ ܕܝܢ ܝܠܗ ܫܘܚܠܦܐ ܕܠܫܢܢ ܘܒܘܠܒܠܐ ܕܡܡܠܠܢ. ܘܐܕܝܘܡ ܝܠܗ ܗܘ ܛܘܦܣܐ، ܚܙܝܐ ܝܬܘܢ ܕܐܟܝ ܫܘܪܐ ܠܐܟܐ ܕܝܐ. ܟܐ ܐܡܪ، ܝܥܢܝ، ܠܐ ܙܘܕܐ ܩܕ ܐܡܪܢ ܟܠܐ ܒܘ ܟܬܒܢ ܬܡܐ ܒܘ ܐܬܘܬܐ ܡܥܪܒܝܬܐ مثلا. ܘܚܒܪ̈ܘܬܗ، ܗܪ ܐܢܝ ܕܝܗܘܐ ܕܐܢܐ ܬܚܡܢܝܬ̈ܐ، ܩܕ ܝܢܐ ܚܕ ܡܢܗ، ܚܕ ܐܦܣܩܘܦܐ، ܠܐ، ܒܚܠܛܐ. ܡܥܪܒܝܐ ܐܦܣܩܘܦܐ ܕܠܐ ܣܘܟܠܐ ܐܚܪܢܐ. ܐܚܢܢ ܒܘ ܡܕܢܚܝܐ ܠܐ ܚܣܝܘ، ܕܗܘ ܓܘܝܪܘ، ܕܗܘ ܝܗܘܐ ܓܘܝܪܘ، ܕܗܘ ܝܗܘܐ ܓܘܝܪܘ، ܟܡܝܢܐ ܐܦܣܩܘܦܐ. ܝܥܢܝ ܒܘ ܣܘܟܠܐ ܟܐ ܐܡܪܢ، ܠܐ ܒܘ ܣܘܟܠܐ ܕܐܦܣܩܘܦܐ ܕܟܬܝܘ ܣܝܕܢ ܐܡܐ ܥܪܒܝܐ. ܡܛܪܢ ܝܗܘܐ ܕܡܪܕܐ، ܕܡܪܕܝܢ، ܘܗܘ ܕܗܪ ܕܐܢ ܬܚܡܢܝܬ̈ܐ ܕܚܟܡܬܐ ܘܕܥܝܪܘܬܐ ܝܗܘܐ ܚܕ ܝܠܐ، ܚܕ group. ܐܝܓܗ ܒܐܡܪܐ ܝܠܗ ܓܘ ܚܕ ܡܢ ܡܡܪ̈ܘܗܝ، ܒܐܡܪܐ ܝܠܗ ܠܐ ܠܫܢܐ ܒܝܬ ܩܒܘܪܐ ܦܝܫܬܐ ܝܠܗ ܚܫܘܒܬܐ ܐܘܡܬܢ. ܘܫܘܚܠܦܐ ܕܠܥܙܢ ܝܠܗ ܥܠܬܐ ܗܝ ܒܘܫ ܓܘܪܬܐ ܕܦܠܝܓܘܬܢ. ܪܦܚ ܠܗ ܐܝܐ ܥܠܬܐ ܣܢܝܬܐ ܡܢ ܒܝܠܢ، ܘܒܚܕܐ ܐܝܕܐ ܡܩܡܚ ܠܥܙܢ، ܝܥܢܝ ܠܫܢܢ ܒܚܘܝܕܢ، ܒܡܚܝܕܘܬܢ، ܝܥܢܝ ܡܚܝܕܚ ܠܗ ܗܡܙܡܚ ܒܚܕ ܠܫܢܐ. ܐܝܓܗ ܒܚܙܝܐ ܝܘܚ ܕܗܘܝܬܢ ܩܛܪ̈ܐ ܗܕܝܐ ܐܘܦ ܠܫܢܐ ܗܡܙܘܡܐ ܝܢܐ. ܥܡ ܗܘ ܝܘܒܠܐ ܕܒܬܪܗ، ܗܘ ܝܘܒܠܐ ܕܒܬܪܝܗ، ܕܟܘܬܐ، ܕܠܒܘܠܐ ܝܢܐ ܠܩܕܡܐ ܪܢܝܐ ܕܥܝܪܘܬܐ، ܝܗܘܐ ܡܠܦܢܐ ܦܪܝܕ ܢܘܣܗܐ. ܫܪܫܗ ܝܠܗ ܡܢ ܚܪܦܘܬ، ܐܝܢܐ ܡܢ ܚܘܡܨ ܝܗܘܐ، ܘܚܪܬܐ ܒܨܦܝܐ ܝܠܗ ܓܘ ܐܪܓܢܬܝܢ. ܓܘ ܐܪܓܢܬܝܢ ܦܪܣܐ ܝܠܗ ܚܕܐ ܡܓܠܬܐ ܫܡܗ الجامعة السريانية، ܘܒܠܬܝܢܝ ܫܡܗ ܝܗܘܐ أسيريا. ܡܠܦܢܐ ܦܪܝܕ ܢܘܣܗܐ ܝܢ. ܟܐ ܟܬܒ، ܒܟܬܒܐ ܝܠܗ ܓܘ ܚܕܐ ܡܢ ܡܢܝܢ̈ܐ، ܒܐܡܪܐ ܝܠܗ ܩܕ ܦܪܡܝܚ ܠܥܘܕܠܐ، ܓܪܓ ܗܘܐ ܠܢ ܚܕܐ ܐܘܪܚܐ ܕܣܦܪܝܘܬܐ ܥܠܝܬܐ، ܕܓܝܬܐ ܡܢ ܟܠܗ ܢܝܫ̈ܐ ܓܒܝ̈ܐ ܘܪ̈ܚܫܐ ܦܘܠܝܛܝܩܝ̈ܐ ܘܚܘܪܩܢ̈ܐ ܪܥܝܢ̈ܐ ܬܘܕܝܬܢܝ̈ܐ، ܩܕ ܡܨܚ ܠܡܛܚ ܠܕܐܝܐ ܒܥܘܬܐ ܓܪܓ ܗܘܐ ܚܕܐ ܡܣܬܟܠܢܘܬܐ، ܗܘܝܐ ܚܕܐ ܡܣܬܟܠܢܘܬܐ ܒܝܠ ܣܦܪܢ، ܐܢ ܐܘܪ̈ܚܬܐ ܕܟܬܒܬܐ ܓܠܝܬܐ ܝܢ ܐܘܪ̈ܚܬܐ ܕܡܓܠܐ ܘܓܠܝܢܪܘܬܐ، ܕܐܝܬܢ ܕܠܫܢܐ ܣܘܪܝܝܐ ܦܪܝܫܐܝܬ. ܡܬܪܓܡܢ ܗܕܐ ܠܛܘܪܘܝܐ ܐܘ ܟܝܬܘ ܣܢܝܩܘܬܐ؟ ܡܬܪܓܡ. ܐܢܐ ܩܐ ܥܝܢܝ ܒܪܢܝܢ̈ܐ ܐܬܝ ܗܘܐ ܗܘ ܡܠܦܢܐ ܦܪܝܕ ܢܘܣܗܐ، ܕܟܬܝܘ ܒܘ ܫܘܪܫܗ ܡܚܪܦܘܬ، ܐܝܟ ܚܪܦܘܬ ܠܝ ܐܝܟ ܡܫܓܘܠܝ ܘܐܪܡܢܘܝ ܚܕܟܡܐ ܥܕܬܐ، ܒܣ ܡܬܝܩܢ ܡܘܠܕ ܒܚܘܡܨ، ܒܚܪܝܬܗ ܨܦܝ ܒܐܪܓܢܬܝܢ، ܒܐܪܓܢܬܝܢ ܟܡܐ ܦܩܘ ܡܓܠܬܗ، ܕܫܡܐ الجامعة السريانية، ܒܠܬܝܢܝ ܫܡܐ ܝܠܗ أسيريا. ܐܢܐ ܩܐ ܟܐ ܟܬܒ ܥܝܢܝ ܐܪܢܝܐ، ܟܐ ܐܡܪ، ܐܚܢܢ ܙܘܕܚ ܕܗܘܐ ܠܢ، ܙܘܕܚ ܕܡܣܬܟܠܝܢ ܠܥܕܘܕܐ، ܥܕܘ ܐܘܪܚܐ ܕܣܦܪܘܬܐ ܥܠܝܬܐ، ܕܟܬܝܘ ܡܕܓܝܬܐ، ܟܠ ܢܝܫܐ ܓܒܘܢܝܐ ܘܪܚܫܐ ܦܘܠܝܛܝܩܝܐ ܘܬܪܥܝܘܬܐ ܬܘܕܝܬܢܝܘܬܐ. ܕܡܛܝܢܐ ܠܒܥܘܬܬܐ، ܙܘܕܚ ܕܗܘܐ ܡܣܬܟܠܢܘܬܐ، ܕܗܘܝܐ ܡܣܬܟܠܢܘܬܐ ܒܝܢܬܝܢܐ، ܒܝܢܘܬ ܐܟܬܘܝܕܢ، ܐܣܘܦܪܝܕܢ، ܕܠܘ ܐܓܪܘܬܗ، ܒܟܬܒܬܐ ܕܐܓܪܘܬܗ، ܙܘܕܩܬܐ ܗܘܐ ܓܠܝܘܐܝܬ ܒܡܓܠܐ، ܒܓܠܝܘܢܪܘܬܗ، ܕܝܠܢܐܝܬ ܒܠܫܢܐ ܣܘܪܝܝܐ. ܐܢ ܢܩܠܐ ܟܦܘܫܩ، ܢܩܠܐ ܐܚܪܢܐ ܟܚܙܝܢܐ ܟܬܒ ܠܗ ܩܛܪܐ ܥܡ ܐܝܣܘܪ̈ܐ. ܝܥܢܝ ܟܐܡܪ ܥܡ ܚܒܘܠ ܟܚܙܝܢܐ ܐܚܘܢܘܢܝܕܢ ܣܘܪܝܝܐ ܢܣܛܘܪܢܝܐ، ܕܛܪ ܠܗ ܡܘ ܠܫܢܐ ܐܪܡܝܐ ܨܦܝܐ، ܝܥܢܝ ܐܘ ܟܬܒܢܝܐ ܟܐܡܪ. ܒܣ ܟܡ ܒܥܝܐ ܢܣܛܘܪܢܝܐ ܬܢܫ. هو يعني فريق دوسيا. ܗܕܝܐ ܡܛܚ ܠܕܐܝ ܡܩܪܡܢ. ܠܐ ܝܥܩܘܒܝܐ ܕܐܡܪܢ ܠܐ ܝܢܐ ܒܣܩܕܐ. ܐܚܢܢ ܠܐ ܩܐ ܡܪܐ، ܡܪܘܟ ܩܐ ܦܫܝܩܘܬܐ. ܢܣܛܘܪܢܝܐ ܝܕܥܚ ܠܗ، ܡܪܝ ܥܒܕܝܫܘܥ ܨܘܒܐ ܐܡܪܐ ܝܠܗ ܐܚܢܢ ܓܠܛܐ ܝܠܗ ܓܪܓ ܐܡܪܢ ܢܣܛܘܪܢܝܐ، ܐܚܢܢ ܠܐ ܝܘܚ ܢܣܛܘܪܢܝܐ، ܒܓܠܛܐ ܐܡܪܘܢ ܩܐܠܢ، ܙܛܝܡܐ ܡܬܘܝܢܐ ܒܪܝܫܢ ܐܡܪܢ ܢܣܛܘܪܢܝܐ. ܐܢܐ ܡܢܕܝܢ̈ܐ ܝܕܥܚ ܠܗ، ܠܐ ܝܠܗ ܕܟܬܘ ܩܕ ܕܪܫܚ ܠܗ، ܐܝ ܠܐ ܝܠܗ ܢܝܫܢ ܐܝ ܕܪܫܚ. ܣܒܒ ܐܝ ܒܚܫܒܚ ܫܘܝܘܬܘܟܘܢ ܥܠܝܬܐ ܝܠܗ ܘܦܪܡܘܝܐ ܝܠܗ. ܠܐ ܐܬܝ ܗܡܙܡܚ ܠܘܟܘܢ ܒܘܚ ܐܠܦ ܒܝܬ ܐܚܬܘܟܘܢ ܨܦܝ. ܝܥܢܝ ܫܘܝܘܬܘܟܘܢ ܥܠܝܬܐ ܝܠܗ، ܦܪܡܝܬܘܢ ܠܗ، ܠܐ ܐܬܝ ܐܡܪܚ ܠܘܟܘܢ ܡܢܕܝ. ܝܥܢܝ ܡܝܩܘܪܘܟܘܢ ܝܘܚ ܩܐ ܗܕܟ ܒܚܠܛܐ. ܐܝܓܗ، ܟܐܡܪ ܕܚܙܝܢܐ، ܥܡ ܚܒܘܠ ܕܚܙܝܢܐ ܐܚܘܢܘܢܝܕܢ ܡܕܢܚܝܐ، ܕܟܐ ܟܬܒܝ ܒܠܫܢܐ ܠܐ ܟܬܒܢܝܐ. ܘܡܫܪܐ ܠܗ ܕܦܪܣܝ ܡܓܠܐ ܘܟܬܒܐ ܒܠܫܢܐ ܕܣܘܪܝܬ، ܝܥܢܝ ܣܘܕܘܝܐ، ܕܝܫܓܠܝܐ، العامية. ܘܡܕ ܬܗܪܐ ܒܗܒܗܐ، ܐܝ ܕܪܒܐ ܕܟܐ، ܝܥܢܝ عجبه، ܐܝ ܕܪܒܐ ܟܐ ܡܬܕܪܫܝ ܘܠܫܢܢܐ ܒܡܕܪܫܝܘܬܐ، ܕܪܒܐ ܪܫܡܝܐ، ܘܕܠܐ ܥܪܩܠܬܐ، ܗܕܟ ܚܠܩܐ ܥܪܩܠܬܐ، ܕܠܐ ܩܕܪܝܢܐ ܦܗܡܝܢܐ ܠܚܕܕܐ. ܥܠ ܗܢܘ ܟܐ ܡܫܓܠ ܒܣܘܪܝܬ ܕܝܕܗ ܘܐܚܢܢ ܟܬܠܢ، ܝܥܢܝ لازم ܕܗܘܐ ܒܟܬܒܢܝܐ. ܝܥܢܝ ܚܕ ܡܢ ܡܢܕܝܢ̈ܐ ܐܡܪܐ ܝܠܗ ܓܪܓ ܠܫܢܐ ܣܦܪܝܐ ܥܬܝܩܐ، ܝܥܢܝ ܥܬܝܩܐ ܓܠܛܐ ܝܠܗ، ܣܒܒ ܐܘܐ ܕܝ ܗܡܙܘܡܐ ܒܘܫ ܥܬܝܩܐ ܝܠܗ ܡܢ ܕܐܘܐ. ܝܥܢܝ ܗܢܘ ܒܘܠܫ ܐܝܣܘܪܝܬ ܐܕܝܘܡ ܥܬܝܩܐ ܝܘ ܡܘ ܕܡܝܢܐ ܠܗ ܥܬܝܩܐ، ܝܥܢܝ ܠܐ ܟܬܒܢܝܐ. ܒܣ ܕܡܝܢܐ ܟܬܒܢܝܐ، ܟܬܒܢܝܐ. ܐܝܓܗ ܠܫܢܐ ܟܬܒܢܝܐ، ܓܪܓ ܗܘ ܟܐ ܫܪܚ ܡܦܠܘܚܐ، ܘܩܡܘ ܝܢܐ ܐܢܐ ܡܕܢܚܝ̈ܐ، ܝܥܢܝ، ܥܠܬܐ ܕܦܫܡܬܐ ܝܠܗ، ܩܕ ܥܡ ܚܒܠ، ܩܕ ܡܦܠܘܚܐ ܝܢܐ ܓܘ ܡܓܠܐ ܕܝܗ ܐܗܐ ܠܫܢܐ ܣܘܕܝܐ، ܝܥܢܝ ܣܘܪܝ. ܥܡܝܐ. ܘܛܗܪܐ ܒܗܒܗܐ ܘܓܒܐ ܓܘܪܐ ܝܠܗ ܩܕ ܕܐܟܝ ܐܗܐ ܠܫܢܐ ܡܩܪܘܝܐ ܝܢܐ ܒܚܕܐ ܨܘܪܬܐ ܪܫܡܝܬܐ، ܘܐܝܐ ܒܬ ܡܒܪܝܐ ܬܪܩܠܝܬ̈ܐ ܒܝܢܢ ܦܪܡܚ ܠܥܘܕܠܐ. ܘܚܪܬܐ ܐܡܪܐ ܝܠܗ، ܐܘ ܣܝܘܡܐ، ܐܘ ܡܕܒܪܢܐ ܕܡܓܠܬܐ ܕܓܠܓܡܫ. ܝܥܢܝ ܐܚ ܕܟܐ ܒܥܢܐ ܕܡܚܘܝܢܐ ܐܝ ܕܪܒܐ ܐܪܢܝܐ ܠܢܝ ܒܣ ܒܕܘܟܬܐ ܟܠܢ ܟܐ ܡܣܬܟܠܝ ܚܕܕܐ ܟܠܢ ܐܢ ܢܗܝܪ̈ܐ ܟܐ ܕܪܫܝ ܐܫܚܢܐ ܕܘ ܥܡܐ. ܟܐ ܐܡܪ ܐܝ ܣܝܘܡܘܬܐ ܕܡܓܠܬܐ ܕܓܠܓܡܫ، ܕܟܬܝܒ ܒܐܝܪܢ، ܝܥܢܝ ܗܩܐ ܠܐ ܩܕܪܝܢܐ ܦܗܡܝܢܐ ܠܚܕܕܐ ܦܐܫ، ܐܝܢܐ ܩܠܬ ܡܕܐ ܐܝ ܐܘ ܡܐܡܪܐ ܕܫܡܝܪܡ ܕܘ ܡܠܦܢܐ ܐܒܪܗܡ ܨܘܡܐ، ܕܦܪܣܬܐ ܒܡܓܠܬܝܕܢ، ܐܝܢܐ ܩܠܬ ܡܓܠܬܐ ܕܓܠܓܡܫ، ܐܘ ܡܕܒܪܢܝܕܢ ܡܝܕܘܠܗ ܓܒܝܪ ܕܡܬܪܓܡ ܠܗ ܠܠܫܢܢܐ ܕܟܬܝܘ ܚܪܝܒܐ ܘܕܟܬܝܘ ܡܠܝܐ ܡܢ ܚܒܪ̈ܐ ܢܘܟܪ̈ܝܐ، ܝܥܢܝ ܠܐ ܟܐ ܦܗܡܝܢܢ. ܐܡܪܐ ܗܕܟ ܝܠܗ ܥܕܢܐ ܕܝܢܐ ܡܦܠܘܚܐ ܐܘܐ ܠܫܢܐ ܥܡܝܐ، ܝܥܢܝ ܣܘܪܝܬ، ܣܘܕܐ، ܗܕܟ ܒܪܝܐ ܝܠܗ ܬܘܪܩܠܐ ܘܠܐ ܦܪܡܝܬܐ ܒܝܠܢ ܩܕ ܩܐ ܛܘܦܣܐ ܡܕܒܪܢܐ ܕܡܓܠܬܐ ܕܓܠܓܡܫ، ܠܐܟܐ ܝܠܗ ܪܒܝ ܐܕܝ ܐܠܚܣ، ܩܕ ܒܫܩܠܐ ܝܠܗ، ܐܝܡܢ ܕܗܘܝܐ ܝܠܗ، ܫܩܠܐ ܝܠܗ ܡܫܘܚܬܐ ܕܫܡܝܪܡ ܕܝܠܗ ܟܬܝܒܐ ܡܠܦܢܐ ܐܒܪܗܡ ܨܘܡܐ، ܐܝܡܢ ܕܝܠܗ ܫܩܠܐ ܩܕ ܦܪܣ ܠܗ ܓܘ ܡܓܠܬܐ ܕܓܠܓܡܫ، ܦܝܫܐ ܝܠܗ مجبور ܐܠܝܨܐ ܕܬܪܓܡ ܠܗ ܠܕܐܘܐ ܠܫܢܐ ܚܪܝܒܐ ܘܡܠܝܐ ܡܢ ܚܒܪ̈ܐ ܢܘܟܪ̈ܝܐ. ܒܝܕܥܝܐ ܕܐܟܝ. So، ܚܕ ܡܢܕܝ ܐܚܪܢܐ ܗܘܝܐ ܝܠܗ، ܒܪܝܟܐ ܕܒܝܬ ܣܡܢܐ، ܚܕ ܡܕܢܚܝܐ، ܒܟܬܒܐ ܝܠܗ ܩܐ ܡܓܠܬܐ ܕجامعة السريانية ܩܐ ܡܠܦܢܐ فريد نزهة، ܐܡܪܐ ܝܠܗ ܚܝܝ، ܐܝܐ ܕܘܙ ܝܠܗ. ܐܘܦ ܐܢܐ، ܐܘܦ ܐܚܢܢ ܢܗܝܪ̈ܐ، مفكرين، ܐܬܘܪ̈ܝܐ ܡܕܢܚܝ̈ܐ، ܡܐܟ ܕܝܘܟܘܢ ܐܬܘܪ̈ܝܐ ܡܥܪ̈ܒܝܐ، ܐܘܦ ܐܚܢܢ ܗܡܘܢܐ ܩܕ ܠܫܢܐ ܥܬܝܩܐ ܝܠܗ ܐܘܪܚܐ. ܝܥܢܝ ܟܬܒܚ ܒܠܫܢܐ ܥܬܝܩܐ، ܗܘ ܝܠܗ ܠܫܢܐ ܕܐܝܐ ܓܪܓ ܡܦܠܚܚ ܠܗ. ܘܐܝܢܐ، ܝܥܢܝ، ܐܘܡܬܢ ܡܘܢܫܝ ܠܗ ܠܫܢܐ ܡܢ ܣܒܒ ܛܠܘܡܝܐ ܘܙܠܘܡܝܐ ܕܝܠܗܘܢ ܥܠܗ. ܐܚܟܝ ܐܝܢܐ ܩܐ ܚܕ ܣܒܒ ܩܠܝܠ، at least، على الأقل، ܡܕܢܚܝܐ ܕܘܠܗ ܗܡܙܘܡܐ ܠܫܢܗ، ܐܘܦܢ ܚܪܝܒܐ ܬܒܝܪܐ. ܐܝܢܐ ܐܚܬܘܢ ܕܘܬܘܢ ܡܘܢܫܝܗ. ܕܘܬܘܢ ܥܪܒܝܬ ܘܠܫܢܐ ܢܘܟܪܝܐ ܗܡܙܘܡܐ. ܝܥܢܝ، ܟܘܡܪ ܐܝܢܐ ܩܠܝܐ ܚܕ ܟܬܘ ܐܚܪܢܐ، ܡܕܢܚܝܐ ܟܘ ܟܬܒ ܠܗ ܡܠܦܢܐ ܦܪܝܕ ܢܘܙܗܬ، ܟܘܡܪ، ܚܕ ܒܪܘܚܝܘ، ܐܢܐ ܗܝܪ̈ܐ، ܡܕܢܚܝ̈ܐ، ܗܢܝ ܣܬܐ ܒܘܪܢܝܢܘܢܐ. ܝܥܢܝ لازم ܙܘܕܐ ܩܕ ܟܬܒܝܢܐ ܒܘ ܟܬܒܐ ܝܘ. ܐܚܪܢܐ، ܝܥܢܝ ܐܣܘܕ ܝܘ، ܚܪܝܒܐ ܝܘ، ܠܝܬ ܝܘ ܠܫܢܐ ܒܫܘܪܐ، ܒܣ ܗܘܐ ܗܘ ܚܕ ܥܠ ܗܘܢ ܛܠܘܡܝܐ ܘܢܚܝܪܝܢܐ ܘܙܠܝܡܝܢܐ، ܥܠ ܗܘ ܚܕ ܦܐܫ ܛܥܝܢܐ ܗܘ ܠܫܢܐ ܝܠܗ. ܐܠܘ ܥܠܘ ܚܕ ܣܪܩܠܝܠ، ܝܥܢܝ at least، على الأقل، ܗܘ ܥܡܐ ܡܕܢܚܝܐ، ܗܫ ܢܛܪ ܠܗ ܗܘ ܠܫܢܐ ܝܠܗ، ܐܘܦܢ ܕܗܘ ܚܪܝܒܐ. ܒܣ ܗܬܘ ܥܠܟܘ، ܝܥܢܝ ܗܝ ܥܠ ܚܡܨܝܐ ܘܥܠ ܐܢܝ ܟܘܡܪ. ܡܠܦܢܐ ܦܪܝܕ ܢܘܙܗܬ ܟܘܡ ܦܢܐ ܟܘܡܪ، ܝܥܢܝ ܠܐ، ܐܚܢܢ ܟܠܝܢܐ ܠܐ ܛܥܝܢܐ. ܟܝܬܘ ܒܘ ܛܘܪܐ، ܛܘܪ ܥܒܕܝܢ، ܗܫ ܟܘ ܡܫܓܘܠܝ ܒܘ ܒܨܘܪܝ. ܐܠܘ ܐܘ ܦܪܫܘܢܐ ܡܢܝܘ، ܐܚܢܢ ܗܢܝ ܕܝܕܢ، ܛܘܪ ܥܒܕܝܢ، ܠܐ ܟܘ ܟܬܒܝ ܒܘ ܠܫܢܢܘ، ܟܘ ܟܬܒܝ ܒܘ ܟܬܒܘܢܘܝܘ. ܗܬܘ ܣܬܐ ܙܘܕܐ ܩܕ ܗܘ ܚܕ ܕܘܝܬܘ. ܝܗܒ ܠܗ ܚܕ ܦܘܢܝܐ ܩܐܠܗ، ܡܠܦܢܐ ܦܪܝܕ ܢܘܙܗܬ ܐܡܪܐ ܝܠܗ، ܠܐ ܝܘܚ ܟܠܢ ܡܘܢܫܝܐ. ܐܬܘܪ̈ܝܐ ܛܘܪ ܥܒܕܝܢ، ܐܚܢܢ ܕܐ، ܝܥܢܝ ܠܐ ܝܘܚ، ܝܥܢܝ ܐܚܬܘܢ ܣܘܪ̈ܝܐ ܡܕܢܚܝ̈ܐ، ܠܐ ܝܬܘܢ ܒܣ ܐܚܬܘܢ، ܝܥܢܝ ܐܢ ܣܘܪ̈ܝܐ ܕܝܬܘܢ ܢܛܝܪ̈ܐ ܠܫܢܐ. ܐܘܦ ܐܚܢܢ ܐܬܘܪ̈ܝܐ ܛܘܪ ܥܒܕܝܢ، ܢܛܝܪܘ ܝܢܐ ܠܫܢܐ، ܘܗܡܙܡܢ ܠܗ ܐܘܦ ܐܢܝ ܡܐܟ ܕܝܘܟܘܢ، ܝܥܢܝ ܐܝܐ ܣܘܪܝܬ ܡܥܪܒܝܬܐ. ܐܝܢܐ ܦܘܪܫܘܢܝܐ ܐܝܟܐ ܝܠܗ، ܐܢܐ ܐܬܘܪ̈ܝܐ ܕܝܢ ܛܘܪ ܥܒܕܝܢ، ܠܐ ܝܗܒܝ ܟܬܒܐ ܒܕܐܝܐ ܣܘܪܬ. ܡܐܟ ܕܝܬܘܢ ܐܚܬܘܢ ܟܬܒܐ. ܟܬܒܝ ܒܠܫܢܐ ܣܦܪܝܐ، ܒܠܫܢܐ ܟܬܒܢܝܐ ܚܘܫ ܐܡܪܚ. ܐܝܓܗ، ܘܐܝܢܝ ܝܠܗ ܓܪܓ ܗܕܟܐ ܗܘܝܐ. ܗܕܝܐ ܐܬܝܐ ܝܠܗ ܥܒܪܐ ܝܠܗ ܡܠܦܢܐ ܐܕܝ ܐܠܚܣ، ܝܗܘܐ ܚܕ ܡܢ ܣܝܘܡ̈ܐ، ܣܝܘܡܐ ܪܫܝܐ، editor، rédaction، rédacteur، rédacteur، ܝܕܥܢ ܚܕ ܕܘܟܬܘܪܝܬܐ ܓܘ ܩܨܬ. Rédacteur ܕܡܓܠܬܐ ܕܓܠܓܡܫ. ܣܝܘܡܘܬܐ ܕܡܓܠܬܐ ܕܓܠܓܡܫ، ܬܠܬܐ ܣܝܘܡ̈ܐ ܝܗܘܐ ܘܬܠܬܐ ܡܫܬܐܣܢ̈ܐ، ܝܗܘܐ ܪܒܝ ܐܕܝ ܐܠܚܣ، ܐܚܘܢܗ ܡܢܚܐ، ܐܡܝܪܐ ܕܡܫܘܚܐ ܕܡܝܬ ܒܫܪܐ، ܪܒܝ ܓܢ ܐܠܚܣ، ܘܪܒܝ ܢܡܪܘܕ ܣܝܡܘܢܘ. ܬܠܬܐ ܝܘܢ ܣܝܘܡܘܬܐ ܘܡܫܬܐܣܢ̈ܐ ܕܡܓܠܬܐ، ܡܠܦܢܐ ܐܕܝ ܐܠܚܣ، ܟܬܝܒܐ ܗܪ ܟܐ ܒܨܘܪܬܐ، ܘܐܚܘܢܗ ܝܠܗ ܟܬܝܒܐ، ܐܡܘܪܐ ܣܓܝ ܛܘ، ܫܡܗ ܡܠܦܢܐ ܓܢ ܐܠܚܣ ܘܡܠܦܢܐ ܢܡܪܘܕ ܣܝܡܘܢܘ. ܐܢ ܢܩܠܐ ܟܘ ܟܬܒ ܟܐܡܪ ܡܝܩܪܐ ܦܪܝܕ ܢܘܙܗܬ، ܣܝܘܡܐ ܕܚܕܘܢܝܘܬܐ ܣܘܪܝܝܬܐ، ܘܡܝܩܪܐ ܒܝܬ ܣܡܢܐ، ܣܓܝ ܟܘ ܣܝܡܝ ܦܘܕܐ، ܐܝܢܐ ܩܕ ܡܫܓܘܠܝ ܥܠ ܠܫܢܢ. ܗܢܐ ܟܘ ܩܪܝ ܠܗ ܠܥܙܐ ܚܪܝܒܐ. ܟܕ ܐܢ ܕܠܥܝ ܠܗ، ܓܕ ܚܘܙܢ ܗܘ ܣܬܐ ܚܕ ܠܫܢܐ ܝܘ ܕܟܬܠܗ ܩܢܘܢ̈ܐ ܘܟܬܠܗ ܬܘܪܨ ܡܡܠܠܐ، ܐܝܟ ܟܠܗ ܐܢ ܠܫܢ̈ܐ ܣܦܪ̈ܝܐ ܐܚܪ̈ܢܐ. ܟܒܪ ܘܡܝܕܢܐ ܝܘ ܕܟܘ ܡܙܥܐ، ܕܟܘ ܡܙܥܐ، ܕܟܘ ܡܚܝܣܝ، ܓܕ ܡܝܣܟܪ ܗܘ ܟܬܒܢܝܐ ܒܘ ܠܫܢܢܐ. ܐܡܪܐ ܝܠܗ ܒܓܠܛܐ ܝܢܐ ܡܝܩܪܐ ܦܪܝܕ ܢܘܙܗܬ ܘܡܝܩܪܐ ܒܝܬ ܣܡܢܐ، ܕܒܚܫܒܐ ܝܢܐ ܐܗܐ ܠܫܢܐ ܚܕ ܠܫܢܐ ܚܪܝܒܐ، ܒܩܪܝܐ ܝܢܐ ܚܕ ܠܥܙܐ ܚܪܝܒܐ، ܐܝܢܐ ܐܢ ܝܕܥܝ ܠܗ ܨܦܝܝ، ܐܢ ܝܕܥܝ ܠܗ ܛܒܐ، ܒܬ ܚܙܝ ܩܕ ܐܗܐ ܝܠܗ ܚܕ ܠܫܢܐ ܡܪܐ ܕܩܢܘܢ̈ܐ، ܡܪܐ ܕܬܘܪܨ ܡܡܠܠܐ، ܐܝܟ ܟܠ ܠܫܢ̈ܐ ܣܦܪ̈ܝܐ ܐܚܪ̈ܢܐ. ܘܩܘܡ ܐܗܐ ܡܢܕܝ ܝܠܗ ܡܙܕܘܥܐ، ܣܒܒ ܒܙܕܥܐ ܝܢܐ ܬܠܩ ܠܫܢܐ ܥܬܝܩܐ. ܐܢܝ ܒܚܫܒܐ ܝܢܐ، ܘܚܫܒܬܐ ܙܐ ܗܘܢܢܬܐ ܝܠܗ، ܡܠܝܠܝܬܐ ܝܠܗ، logical ܝܠܗ. ܡܠܝܠܝܬܐ ܝܠܗ، logical ܝܠܗ. ܕܐܗܐ ܠܫܢܐ ܒܬ ܓܪܘܣ ܘܦܠܛܝ ܓܘܗ ܟܬܒ̈ܐ ܓܘܪ̈ܐ. ܐܗܐ ܒܬ ܗܘܝܐ ܥܠܬܐ ܕܡܘܬܐ ܕܠܫܢܐ ܥܬܝܩܐ. ܐܝܟ ܕܐܢ ܠܫܢܐ ܥܬܝܩܐ ܗܠܐ ܚܝܐ ܝܠܗ، ܗܠ ܐܕܝܐ. ܠܐ. ܟܐܡܪ ܗܢܝ ܟܘ ܚܫܒܝ ܘܐܝ ܚܫܒܬܐ ܒܝܕܘܟܬܐ ܝܘ، ܡܠܝܠܝܬܐ ܝܘ، ܝܥܢܝ منطق ܝܘ. ܕܐܘܠܝ ܫܘܢܢܘܟ ܐܢ ܕܝܘܪܘ ܘܢܦܩܝ ܥܝܒ̈ܐ ܟܬܘܒ̈ܐ ܪܒܐ، ܒܬ ܕܗܘܝ ܥܠܬܐ ܕܡܘܬܐ ܕܐܘܠܝ ܫܘܢܘܟ ܟܬܘܒܢܘܝܐ. ܐܝܟ ܐܢ ܟܚܫܒܝ ܐܘ ܟܬܘܒܢܘܝܐ ܗܫ ܒܚܝܐ ܝܘ. ܠܐ، ܠܐ ܝܬܝܒ ܠܫܘܢܘ ܚܝܘ. ܒܘ ܠܫܢܘܢܘܬܐ، ܒܘ ܒܡܠܝܠܘܬܐ ܕܠܫܢ̈ܐ، linguistics، فقه اللغات، فقه اللغة، ܥܕܢܐ ܩܠܐ ܐܘ ܚܒܪܐ ܝܘ، ܠܫܢܐ ܟܝܬܘ ܠܫܢܐ ܥܝܫܐ، ܠܫܢܐ ܡܝܬܐ. ܠܫܢܐ ܥܝܫܐ ܡܢܝܘ، ܘܠܫܢܐ ܕܝܢܐ ܩܠܐ ܡܥܓܙ ܠܝ ܘܚܒܪܐ، ܟܠ ܢܩܠܐ ܟܘܡܪ، ܡܕܪ ܚܘܝܐ، ܡܕܪ ܚܘܝܐ. ܕܙܝܬ ܡܨܥܪܢܐ. ܟܝܒܝ ܛܦܚܢܘ ܠܐ ܒܝܕܘ. ܗܘ ܠܫܢܐ ܚܝܐ ܝܘ. ܕܡܨܥܪܢܐ ܒܘ ܟܬܒܢܐ ܠܐ ܟܦܘ، ܠܐ ܟܦܘ ܚܠܝܒܝ. ܕܡܨܥܪܢܐ ܒܘ ܒܨܘܪܝ ܡܦܚܢܘ ܠܐ ܒܝܕܘ. ܐܘ ܐܝܬ ܬܝܕܝ ܢܩܠܐ ܕܟܚܘܙܝܢ ܐܘܚܐ ܒܣܦܪܝܬܐ ܐܘܣܐ ܘܟܝܕܐ ܥܝܢܘ ܬܝܕܐ ܐܘܚܐ ܢܘܫܩܢܐ ܟܘܒܥܢܐ ܕܘܡܪܢܐ، ܚܝܝ ܟܠܗ ܠܐ ܓܢܚ. ܕܘܡܪܢܐ ܒܘ ܟܬܒܢܐ ܝܘ. ܐܢܐ ܡܘ ܨܘܪ ܢܚܐ. ܐܢܐ ܩܠܐ ܙܘܕܚ ܕܘܡܪܢܐ ܒܨܘܪܝ. ܠܫܢܐ ܥܝܫܐ ܝܘ. ܝܥܢܝ ܐܝ ܩܘܪܡܝܐ ܠܘܟ ܚܝܛܐ ܘܨܘܪܬܐ ܘܢܫܩܬܐ ܕܝܠܗ ܟܐ. ܐܝܟ ܡܕܚܝ ܫܩܐ ܪܒܝ ܡܚܒܚ. ܐܝܓܗ ܦܗܡܝܢܐ، ܝܥܢܝ ܡܢ ܝܘ ܦܘܪܫܘܢܐ ܥܝܫܐ ܡܝܬܐ ܠܐ؟ ܐܢ ܕܚܠܐ منطق ܝܘ. ܐܘ ܡܢܕܝ ܕܟܘܡܪ ܒܘ علم. ܒܣ ܐܘ ܡܢܕܝ ܡܢ ܟܕܘܡܪ، ܘܚܕܘ ܒܬ ܡܝܬܣܪ ܒܘ ܡܠܦܢܘܢ ܥܡ ܦܐܝܩ، ܟܘܡܪ ܛܘܦܘ ܕܐܚܘܢܘ ܬܝܕܢ ܥܡ ܥܪܒܝܐ ܢܛܪܝ ܗܘܘ ܠܗ ܘܠܥܙܐ ܛܘܪ ܥܒܕܝܢ. ܢܛܪܝ ܠܗ. ܛܘܦܘ ܕܠܐ ܛܘܥܝ ܠܗ، ܢܛܪܝ ܠܗ. ܠܐ ܒܣ ܒܫܓܠܝܐ ܒܟܬܒܬܐ ܣܬܐ ܘܡܘܠܦܝ ܠܗ. ܚܕ ܒܡܕܪܫܝܘܬܐ. ܘܗܘ ܚܣܬܐ، ܓܕܘ ܛܘܬܪ ܩܕܪܝܢܐ ܦܗܡܝܢܐ ܠܚܕܘܕܐ. ܝܥܢܝ ܐܝ ܣܘܪܝܬ، ܕܚܕܘ ܟܠܢ ܡܫܓܠܝܢܐ ܐܝܒܐ، ܡܢ ܛܘܪܘ، ܢܛܝܪܘ ܠܢ ܙܬܢ، ܝܥܢܝ، ܗܝ ܒ60 ܝܘܬ، ܒ50 ܝܘܬ، ܡܢ ܛܘܪܘ، ܓܕ ܦܗܡܝܢܐ ܠܚܕܘܕܐ ܛܘܬܪ. ܘܐܝܢܐ ܩܠܐ ܝܘ. ܓܕ ܝܘܪܘ ܓܕ ܩܘܐ ܐܘ ܠܫܢܐ ܓܕ ܢܦܩܝ ܥܝܒ̈ܐ ܟܬܘܒ̈ܐ ܪܒܐ. ܘܛܘܦܘ ܕܗܘܐ ܠܢ ܐܚܢܢ ܣܬܐ ܚܕܘܕܢܬܝ ܟܒܪ ܐܝܢܐ ܩܠܐ ܝܘ، ܛܘܪ ܥܒܕܝܢ ܢܛܪܝ ܣܘܪܝܬ ܡܥܪܒܝܬܐ، ܡܕܢܚܝܐ ܢܛܪܝ ܣܘܪܝܬ ܡܕܢܚܝܬܐ، ܡܥܪܒܝܬܐ ܡܢ ܛܘܪܝ. ܐܝܢܐ ܩܠܐ ܝܘ ܟܝܕ ܕܢܦܩ ܠܢ. ܠܐ ܒܣ ܟܡ ܦܗܡܝܢܐ ܚܕܘܕܐ، ܟܝܕ ܕܢܦܩ ܠܢ ܟܬܘܒܐ ܓܒܘܪܐ ܚܕܐ ܘܕܐ ܐܝܛܠܝܐ، ܚܕܢܬܝ، ܕܟܬܒ ܠܗ ܐܝ ܩܘܡܝܕܝܐ ܐܠܗܝܬܐ، Divine Comedy، الكوميديا الإلهية ܝܠܗ ܒܥܪܒܝ ܕܐܟܝ ܒܐܡܪܝ ܠܗ. ܐܝܢܐ ܩܠܐ ܝܘ ܗܘ ܣܬܐ، ܐܝ ܕܪܒܐ ܗܘ ܣܡ ܠܗ ܒܘ ܐܝܛܠܝܐ، ܒܘ ܐܝܛܠܝܐ ܟܬܒ ܗܘܐ ܠܫܢܐ، ܒܐܝܛܠܝܐ ܟܬܒ ܗܘܐ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ. ܒܣ ܕܢܬܝ ܐܘ ܟܬܘܒܐ ܝܠܗ ܐܝܢܐ Divine Comedy، ܗܩܐ ܒܣܡܬܐ ܗܘܐ، ܗܩܐ ܩܘܝܬܐ ܗܘܐ، ܛܪܐ ܠܗ ܕܐܘ ܥܡܐ ܟܠܗ ܡܚܝܬ ܘܣܘܝܡ ܐܘ ܠܥܙܐ ܕܟܬܒ ܠܗ ܥܝܒ̈ܐ، ܠܥܙܐ ܪܫܡܝܐ، ܠܫܢܐ ܪܫܡܝܐ ܕܐܬܪܐ. ܟܘܡܪ ܐܝܢܐ ܩܠܐ ܛܘܪ ܥܒܕܝܢ ܢܛܪܘ ܣܘܪܝܬ، ܐܚܢܢ ܢܛܪܝܢܐ ܣܘܪܝܬ، ܢܦܩܝ ܠܢ ܟܬܘܒ̈ܐ ܘܦܗܡܝܢܐ ܚܕܘܕܐ، ܟܝܕ ܝܘܡܐ ܡܝܕܐ ܕܢܦܩ ܠܢ ܚܕ ܚܕܢܬܝ، ܕܟܬܒ ܒܚܕ ܠܥܙܐ ܘܡܚܝܬ ܠܢ ܟܠܝܢܐ ܒܚܕ ܠܫܢܐ. ܐܢ ܢܩܠܐ ܕܘܬܝܢܐ ܕܦܗܡܝܢܐ ܡܢ ܝܘ ܡܠܦܢܘܢ ܥܡ ܦܐܝܩ ܕܐܡܪ ܗܘܐ، ܕܟܬܝܘ ܦܪܝܫܐ ܡܘ ܡܝܕܐ ܕܐܡܪ ܗܘܐ ܡܠܦܢܐ ܦܪܝܕ ܢܘܙܗܐ، ܘܟܬܝܘ ܡܨܪܐ ܘܩܪܝ ܗܘܐ ܠܘ ܡܝܕܐ ܕܐܡܪ ܠܗ ܡܠܦܢܐ ܐܕܝ ܐܠܚܣ. ܥܠ ܡܢ ܡܫܓܠ، ܟܐܡܪ ܝܕܥܘ ܐܘ ܪܚܝܡܐ. ܚܘܝܕܐ ܣܥܪܢܝܐ، ܡܟܠܒ ܒܕܐܡܪ ܒܘ ܡܕܢ ܚܘܝܕܐ. ܐܡܪܐ ܕܝܡܘܢ ܐܚܘܢܘ̈ܬܝ، ܩܕ ܚܘܝܕܐ ܣܥܪܢܝܐ عملي، ܘܬܪܥܝܢܐ، ܠܐ ܦܐܫ، ܠܐ ܝܠܗ ܦܫܝܩܐ، ܠܐ ܡܨܚ ܡܛܚ ܐܠܗ، ܐܢ ܐܬܘܪܝܐ ܕܗܡܙܡ ܠܫܢܐ ܕܥܪܒܝ، ܠܐ ܡܨܐ ܡܕܥ ܡܘ ܡܢܕܝ ܕܝܠܗ ܓܘ ܠܒܗ ܠܐܬܘܪܝܐ ܕܝܠܗ ܗܡܙܘܡܐ ܒܬܘܪܟܝ. ܝܥܢܝ ܗܕܝܐ ܩܐ ܛܘܦܣܐ، ܕܐܬܐ ܚܕ ܐܬܘܪܝܐ ܕܡܘܨܠ، ܕܐܬܐ ܡܢ ܚܕ ܐܬܘܪܝܐ، ܚܘܫ ܐܡܪܚ، ܠܐ، ܡܪܕܐ ܒܝܕܥ ܥܪܒܝ، ܕܚܪܛܘ، ܟܪܒܘܪܢ، ܟܘܪܕܝ، ܐܘ ܕܡܘܨܠ ܠܐ ܝܕܥ ܟܘܪܕܝ، ܐܘ ܓܪܓ ܗܡܙܡ ܬܘܪܟܝ. ܐܘܐ ܗܡܙܡ ܬܘܪܟܝ ܘܐܘܐ ܗܡܙܡ ܥܪܒܝ، ܕܐܟܝ ܦܪܡܝ، ܕܐܟܝ ܡܨܚ ܐܡܪܚ ܕܪܕܢ ܡܘܕܝ ܝܢܐ، ܕܐܟܝ ܡܨܐ ܐܘܐ ܕܡܘܨܠ ܡܦܪܡ ܩܐ ܕܐܘܐ، ܝܐܒܐ داعش، ܬܗܝܪܝ ܦܠܛܚ ܠܗ داعش ܡܢ ܡܘܨܠ، ܒܝܕܥܝܐ ܕܐܟܝ، ܕܪܕܢ ܠܐ ܡܨܚ ܓܪܚ ܠܗ ܩܐ ܐܘܕܠܐ. ܘܐܡܪܐ ܝܠܗ، ܘܗܕܟܐ ܐܬܘܪܝܐ ܕܗܡܙܡ ܒܠܫܢܐ ܕܐܪܡܢܝܐ، ܝܢ ܡܚܕܘ ܕܚܪܦܘܛ، ܕܐܟܝ ܡܨܐ ܡܫܟܚ ܚܕܐ ܐܘܪܚܐ ܕܡܦܪܡ ܪܥܝܢܐ ܠܐܬܘܪܝܐ ܕܗܡܙܘܡܐ ܝܠܗ ܒܠܫܢܐ ܕܦܪܣܬ. ܝܥܢܝ ܗܕܝܐ ܩܐ ܛܘܦܣܐ ܕܣܘܠܕܘܣ، ܕܐܘܪܡܝ ܒܠܟܐ ܚܙܝܐ ܝܬܘܢ ܣܘܠܕܘܣܝ̈ܐ، ܡܢ ܕܐܟܝ ܕܐܝܐ ܒܝܪ ܐܝܟܝ ܐܘܟ ܕܘܪ ܕܚܕ ܐܠܗܐ ܐܡܝܢ. ܒܠܟܐ ܕܗܡܙܡܬܐ ܝܗܘܐ ܬܘܪܟܝ، ܐܙܪܝ، ܒܝܕܥܝܐ ܕܐܟܝ. ܚܪܦܘܛ ܝܠܗ ܕܐܪܡܢܝܐ، ܕܐܟܝ ܦܪܡܝ. ܝܥܢܝ ܡܢ ܕܝܗܘܐ ܒܐܡܪܐ ܡܠܦܢܐ ܢܥܘܡ ܦܩ ܝܗܘܐ، ܠܐ ܝܗܘܐ ܩܕ ܠܥܙܢ. ܠܫܢܐ ܢܘܟܪܝܐ ܕܝܘܚ ܫܩܝܠܐ. ܕܒܕܝܪܐ ܝܘܚ ܠܡܪܝ ܬܐܘܡܐ ܥܘܕܘ ܕܝܗܘܐ ܒܐܡܪܐ ܕܗܡܙܡܝ ܗܘܘ. ܣܒܒ ܪܒܐ ܡܘܢܫܝ ܠܗ ܘܚܙܐ ܠܘܟܘܢ ܡܫܬܐ ܗܕܝܐ، ܠܐ ܝܗܘܐ ܒܝܕܥܝܐ ܣܘܪܬ، ܕܘܠܗ ܟܘܪܕܬ ܘܬܘܪܟܬ ܗܡܙܘܡܐ، ܐܝܢܐ ܕܘܠܗ ܒܐܡܪܐ ܐܢܐ ܡܢ ܫܪܫܝ ܐܬܘܪܝܐ. ܐܡܝܪܗ ܟܠ ܣܘܪܝܐ ܕܠܐ ܗܡܙܡ ܣܘܪܬ ܓܘ ܒܝܬܘܬܗ، ܓܘ ܒܝܬܗ، ܡܘܚܪܡܐ ܝܠܗ. ܒܝܕܥܝܐ ܕܐܟܝ؟ ܝܥܢܝ ܒܡܛܝܐ ܝܘܚ ܠܕܐܗܐ، ܐܝܢܐ ܚܕܟܡܐ ܡܒܝܘܢܐ ܠܐ ܡܨܝ ܠܗ، ܙܠܘܡܝܐ ܝܗܘܐ، ܠܫܢܐ ܕܩܘܪܕܬ ܝܢ ܥܪܒܬ ܩܪܡ ܠܗ ܐܠܗ. ܟܐܡܪܢ ܗܕܟܐ ܒܛܘܪܐ ܝܘܚ ܦܗܡܝܬܘ ܠܗ. ܗܕܝܐ ܒܐܬܝܐ ܝܘܚ ܠܠܫܢܐ ܕܣܘܪܬ، ܢܥܘܡ ܦܩ ܒܦܪܩܚ، ܒܐܡܪܐ ܝܠܗ ܐܚܢܢ ܒܚܕܝܐ ܝܘܚ، ܙܐ ܦܘܪܫܘܢܝܐ ܦܚܠܬܐ ܡܨܢ ܒܣ ܩܕ ܚܙܢ ܕܘܩܬ ܠܗ. ܗܠ ܓܪܓ ܒܓܝ. ܒܐܡܪܐ ܘܐܚܢܢ ܦܪܩ ܠܗ ܓܚܟܘܟ، ܫܪܚ ܚܕ ܕܩܝܩܐ. ܒܐܡܪܐ ܘܐܚܢܢ ܪܒܐ ܒܚܕܝܐ ܝܘܚ، ܐܚܘܢܘ̈ܬܢ ܣܘܪ̈ܝܐ ܡܕܢܚܝ̈ܐ. ܐܗܐ، ܕܘܠܗ ܠܐܟܐ ܣܘܕܢܬܐ ܐܡܝܪܗ، ܐܚܘܢܘ̈ܬܢ ܣܘܪ̈ܝܐ ܡܕܢܚܝ̈ܐ، ܠܐ ܐܡܝܪܗ ܢܘܣܛܪ̈ܝܐ. ܠܐ، ܡܓܕ، ܝܥܢܝ، ܓܠܛܐ ܝܠܗ ܕܐܡܪܚ ܠܗ، ܐܝܢܐ ܐܢܐ ܥܕܢܐ ܕܝܢ ܫܩܠܐ ܚܕ ܡܒܥܐ ܠܐ ܡܨܢ ܫܚܠܦܢ، ܒܝܕܥܝܐ ܕܐܟܝ. ܒܐܡܪܐ ܘܐܚܢܢ ܒܚܕܝܐ ܝܘܚ ܐܚܘܢܘ̈ܬܢ ܣܘܪ̈ܝܐ ܡܕܢܚܝ̈ܐ ܕܢܛܝܪ ܠܗܘܢ ܠܫܢܐ ܣܘܪܝܝܐ. ܐܝܟܐ ܡܠܦܢܐ ܦܪܝܕ ܢܘܙܗܬ ܒܐܡܪܐ ܝܠܗ ܐܘܐ ܠܫܢܐ ܚܪܝܒܐ ܝܠܗ، ܡܠܦܢܐ ܢܥܘܡ ܦܩ ܡܐܟ ܡܠܦܢܐ ܐܕܝ ܐܠܚܣ، ܒܐܡܪܐ ܒܚܕܝܐ ܝܘܚ ܕܢܛܝܪ ܠܗܘܢ ܠܫܢܐ ܣܘܪܝܝܐ. ܘܗܠ ܐܕܝܘܡ ܗܡܙܘܡܐ ܝܢܐ ܒܝܗ ܒܛܘܪ̈ܢܐ ܘܡܕܝܢܬ̈ܐ ܡܫܚܠܦ̈ܐ. ܘܒܟܠ ܥܕܢܐ ܫܩܠܚ ܫܘܗܪܐ ܒܝܗ، ܓܘܪܒܐ ܝܢܐ ܘܚܦܘܛܐ ܝܢܐ ܘܟܠܘܫܐ ܝܢܐ ܥܠ ܕܐܗܐ ܠܫܢܐ ܐܠܗܝܐ. ܐܠܐ ܓܪܓ، ܙܐ ܦܘܪܫܘܢܝܐ ܠܐܟܐ ܝܠܗ، ܒܝܠ ܡܠܦܢܐ ܦܪܝܕ ܢܘܙܗܬ ܘܡܠܦܢܐ ܢܥܘܡ ܦܩ، ܕܝܢܐ ܬܚܡܢܝܬ̈ܐ ܩܘܪܒܐ ܠܡܠܦܢܐ ܐܕܝ ܐܠܚܣ. ܐܝܢܐ ܐܗܐ ܡܢ ܐܕܝܘܡ ܠܒܬܪ ܓܪܓ ܓܪܒܚ ܠܕܟܘܝܐ ܘܠܦܠܘܛܐ ܡܢܗ ܠܚܒܪ̈ܢܐ ܒܢܦܩܐ ܠܗ ܠܡܠ̈ܐ ܢܘܟܪܝܐ، ܢܘܟܪܝܬܐ. ܝܥܢܝ، ܝܗܒܢ ܛܘܦܣܐ. ܗܕܝܐ ܚܕ ܕܐܢܐ ܐܬܘܪܝܐ ܡܕܢܚܝܐ ܕܠܐ ܝܕܥ ܟܘܪܕܬ، ܕܐܡܪ، ܐܬܘܪܝܐ ܡܥܪܒܝܐ ܝܓܢ ܟܝܕܝ. ܐܝܐ ܝܕܝ ܕܝܠܢ ܣܘܪܬ ܝܠܗ. ܓܢܟ ܟܘܪܕ ܝܠܗ. ܐܢ ܣܘܪܝܐ ܡܕܢܚܝܐ ܟܘܪܕܬ ܠܐ ܝܕܥ، ܠܐ ܝܕܥ ܓܢܟ ܡܘܕܝ ܝܠܗ، ܠܐ ܝܕܥ ܡܘܕܝ ܗܡܙܘܡܐ. ܒܝܕܥܝܐ ܕܐܟܝ؟ ܫܠܡܐ ܚܘܣܡ. ܐܝܢܐ، ܕܐܟܝ ܬܫܬܝ ܚܕ ܟܝ ܟܣܬܐ، ܠܐ ܐܚܢܢ. ܐܝܟܐ، ܘܗܕܟ ܐܝܬܠܢ ܚܒܪ̈ܢܐ، ܝܥܢܝ، ܐܬܘܪܝܐ ܡܥܪܒܝܐ، ܕܠܐ ܝܕܥ ܦܪܣܬ، ܝܥܢܝ ܬܘܪܟܬ، ܦܪܣܬ ܟܘܪܕܬ ܒܚܫܒܢ ܚܕ، ܣܒܒ ܝܢܐ ܡܢ ܚܕܐ ܒܝܬܘܬܐ. ܝܥܢܝ ܠܐ ܝܕܥ ܦܪܣܬ ܘܬܘܪܟܬ، ܕܐܬܐ ܣܘܪܝܐ ܕܐܡܪ ܩܬܗ ܦܢܓܪܐ. ܠܐ ܦܪܡܐ ܡܘܕܝ ܝܠܗ ܦܢܓܪܐ. ܐܝܢܐ ܐܢ ܐܡܪ ܟܘܐ، ܟܘܐ ܟܘܬܘ، ܛܘܦ، ܬܘܠܐ. ܨܠܝ ܠܗ ܙܘܙ̈ܐ، ܐܝܐ تليفون حصل ܠܗ، ܨܪܐ. ܒܝܕܥܝܐ ܕܐܟܝ، ܦܪܡܝ، ܒܝܕܥܝܐ ܕܐܟܝ. ܐܝܓܗ ܐܡܪܐ ܨܦܚ ܠܗ ܐܗܐ ܠܫܢܐ، ܘܦܠܛܚ ܠܗ ܐܢܐ ܚܒܪ̈ܢܐ ܢܘܟܪܝܐ. ܢܝܚܐ ܢܝܚܐ ܠܫܢܐ ܒܬ ܕܪܣ، ܒܫܪܚ ܦܪܡܘܝܐ ܘܛܠܐ، ܐܝ ܡܢܬܐ، ܢܝܚܐ ܢܝܚܐ، ܐܝܟܢܐ ܕܘ قليل قليل، ܫܘܫܛܚ ܒܝܕܥܬܐ ܕܠܫܢܐ ܬܪܝܨܐ، ܘܒܬ ܡܨܚ ܒܕܗܝ ܐܘܪܚܐ ܢܛܪܚ ܠܗ ܐܘܦ ܠܫܢܐ ܥܬܝܩܐ ܘܦܪܡܝܚ ܟܬܝܒ̈ܬܐ ܕܐܒܗ̈ܬܢ. ܝܥܢܝ ܡܐܟ ܡܪܝ ܐܦܪܝܡ، ܡܪܝ ܢܪܣܝ، ܡܪܝ ܝܥܩܘܒ ܕܣܪܘܚ، ܐܝ ܥܕܢܬܐ ܦܪܡܝܚ ܠܗ ܠܫܢܐ ܥܬܝܩܐ. ܐܝܢܐ ܐܚܢܢ ܠܐ، ܦܠܚܚ ܠܕܐܗܐ ܠܫܢܐ ܘܫܩܠܚ ܫܘܗܪܐ ܒܝܗ ܘܕܟܚ ܠܗ، ܐܝ ܥܕܢܬܐ ܐܘ ܒܬ ܬܠܩ، ܐܘܦ ܐܘ ܒܬ ܬܠܩ. ܗܝܓܗ ܐܢܐ ܦܘܠܚܢܝ ܝܠܗ ܠܚܡܝܬܐ ܕܐܢܐ ܠܥܙ̈ܐ، ܟܐ ܦܠܚܢ ܗܕܝܐ ܚܡܝܬܐ ܕܠܥܙ̈ܐ، ܘܠܥܙܐ ܐܚܪܝܐ ܕܝܗܘܐ، ܕܝܘܚ ܦܠܚܐ ܥܠܘܗ ܗܕܝܐ ܟܬܒܐ ܒܬ ܦܪܣ ܝܠܗ ܒܕܝܠ، ܒܕܝܠ ܝܠܗ ܚܕܐ ܡܬܐ ܐܬܘܪܝܬܐ ܓܘ ܡܕܝܢܬܐ ܕܒܪܙܢ، ܐܝܟܐ ܕܝܠܗ ܡܬܐ ܕܒܪܙܢ ܕܡܠܐ ܡܨܛܦܐ ܩܕܢܝ ܩܐ ܛܘܦܣܐ، ܬܡܐ ܐܝܬܠܢ ܚܕܐ ܡܬܐ ܐܬܘܪܝܬܐ ܦܝܫܬܐ، ܝܠܗ ܫܡܗ ܒܕܝܠ، ܟܐ ܗܡܙܡܝ ܚܕ ܠܥܙܐ ܪܒܐ ܪܒܐ ܫܦܝܪܐ ܘܥܬܝܩܐ. ܐܘܢ ܥܒܕܢ ܥܠ ܠܥܙܢܝ، ܘܒܪܢܝܐ ܕܘ ܡܠܦܢܘ ܢܥܘܡ ܦܐܩ ܢܘ، ܘܡܠܦܢܘ ܐܬܝ ܐܠܚܣ، ܢܛܪܝܢܐ ܐܠ ܥܙܢܝ، ܡܨܦܝܢܐ ܐܠ ܥܙܢܝ، ܐܝܢܐ ܩܠܝܐ ܒܬ ܦܗܡܝܢܐ ܥܕܘܕܐ ܙܘܕܐ. ܡܬܠܐ. ܡܠܦܢܘ ܫܡܘܫܘ. ܒܕܘܡܪܘܟ ܡܫܢܘ ܠܘܟ ܒܘܬ ܬܘܪܟܝ ܗܕ ܡܬܠܝܘ ܒܘܬ ܛܘܪܘܝܘ. Yazdım. ܐܝܕܢ ܡܘ؟ ܒܩܪܢܘܟ ܥܪܒܝ، ܐܡܪܬ ܠܗ ܩܐܠܝ ܒܣܘܪܝ. كتبت. ܒܣܘܪܝ؟ ܐܝ. ܟܬܒܐ. ܠܐ، كتبت. ܟܬܒ ܠܝ. ܟܬܒ ܠܝ. ܟܬܒ ܠܝ. ماضي. ܟܬܒ ܠܝ، ܟܬܒ ܠܝ. ܐܗܐ. ܘܣܡܐ ܒܠܫܢܐ ܥܬܝܩܐ كتبت ܕܐܟܝ ܐܡܪܝ ܠܗ؟ ܟܬܒܬ. ܗܕܝܐ ܐܢܐ ܬܪܝ ܡܝܩܪ̈ܐ ܕܐܡܪܝ ܟܬܒ ܠܝ، ܟܬܒ ܠܝ، ܒܘܫ ܡܪܡܝ ܠܐܘܕܠܐ، ܝܢ ܟܬܒܬ. ܒܝܕܥܝܐ ܕܐܟܝ؟ ܐܚܢܢ ܗܡܙܡܚ، ܐܝܢܐ ܠܐ ܐܡܪܝ yazdım ܘكتبت. ܕܐܡܪܝ ܟܬܒ ܠܝ، ܡܪܡܝ ܠܐܘܕܠܐ. ܐܝܟܐ ܟܬܒܬ. ܒܝܕܥܝܐ ܕܐܟܝ؟ ܝܥܢܝ ܐܗܐ ܝܠܗ ܠܫܢܐ ܦܪܫܝ، ܐܝܡܢ ܣܘܪܥܦܐ ܕܡܠܬܐ ܗܘܐ ܦܪܝܫܐ. ܝܥܢܝ ܐܟܕܝܡܝܐܝܬ، ܠܫܢ̈ܐ ܠܐ ܝܢܐ ܚܕ ܘܠܐ ܦܪܫܝ، ܐܝܡܢ ܚܒܪ̈ܢܐ ܒܢܦܩܐ ܠܗ ܗܘܝ ܚܕ، ܝܢ ܒܢܦܩܐ ܠܗ ܠܐ ܗܘܝ ܚܕ. ܠܫܢ̈ܐ ܝܗܘܝ ܚܕ، ܠܫܢ̈ܐ ܠܐ ܗܘܝ ܚܕ، ܐܝܡܢ ܣܘܪܥܦܐ ܕܡܠܬܐ، morphology، تصريف الكلام، ܗܘܐ ܦܪܝܫܐ. ܗܕܝܐ، ܐܗܐ ܠܫܢܐ ܕܗܘܡܙܡ ܠܗ ܐܢܐ ܬܪܝ ܡܝܩܪ̈ܐ، ܣܘܪܥܦܐ ܕܡܠܬܐ ܚܕ ܝܠܗ. ܐܝܢܐ ܟܬܒܬ، ܣܘܪܥܦܐ ܕܡܠܬܐ ܦܪܝܫܐ ܝܠܗ. ܐܚܢܢ ܐܘܐ ܢܛܪܚ ܠܗ، ܘܩܘ ܟܬܒܝ̈ܬܐ ܕܐܒܗ̈ܬܢ ܡܛܚ ܐܠܗ. ܬܘܕܝ ܣܓܝ، ܗܘܝܬܘܢ ܪܒܐ ܒܣܝܡ̈ܐ، ܫܩܠ ܠܢ ܪܒܐ ܡܢ ܥܕܢܘܟܘܢ. ܗܕܟ ܠܗ ܟܬܒ ܠܝ ܡܐܡܪܘ، ܥܠܘ ܡܝܕܢܘ. ܒܬ ܩܪܝܢ ܠܘܟܘܢ، ܚܙܝܢܐ، ܟܕ ܚܘܬ ܦܗܡܝܬܘܢ ܠܗ ܒܘ ܡܬܢܚܘܝܘ، ܡܐܡܪܘ ܠܘܟ ܡܝ ܬܪܓܡ، ܝܥܢܝ، ܗܘ ܚܕ، ܠܐ ܙܘܕܐ ܩܕ ܦܗܡܝܬܘܢ ܠܗ، ܕܘ ܦܗܡܝܬܘܢ ܠܗ، ܛܠܒ ܢܫܩܘܢܐ. ܐܘܟܝ. ܨܠܝܒܐ ܘܦܪܫܐ ܚܦܝܐ ܠܦܘܡܝܗܝ. ܟܠܝܗܝ ܐܢܫ̈ܐ ܟܐ ܫܬܝ ܠܚܡܪܐ ܕܐܢܫ̈ܐ ܠܚܫܝܗܝ، ܘܐܢܐ ܐܢܫܝ ܫܬܝ ܠܚܡܪܐ ܒܟܣܐ ܕܚܫܐ. ܚܫܐ ܘܚܕܘܬܐ ܕܥܡܝ ܝܠܗܝ، ܘܚܫܐ ܒܐܘܡܬܝ ܒܪܐ ܠܗ ܡܫܘܚܕܐ ܘܡܝܬܬܐ ܕܐܡܬܐ. ܫܬܚ ܕܚܝܐ ܠܗ ܚܫܐ ܐܘ ܕܡܝܬ ܠܗ ܚܬܐ. ܚܫܐ ܐܢ ܬܘܡܝܐ ܝܠܗ ܕܠܐ ܡܐܬ، ܘܐܢ ܡܐܬ ܒܪܝ ܠܢ ܚܫܐ ܚܬܐ. ISIS. ܡܠܐ ܟܣܟ ܐܘܡܬܝ، ܡܠܝܐ ܡܠܝܐ، ܘܫܬܐ ܠܗ ܬܬܪܐܝܬ، ܡܠܐ ܕܚܫܐ ܒܟܣܐ ܕܚܫܐ ܟܡܘܪܐ ܕܠܝܬ ܐܚܘ̈ܬܐ. ܐܚܪ̈ܢܐ ܫܬܝ ܒܚܘܒ ܡܛܝܒ̈ܐ، ܚܝܢ̈ܐ، ܫܒܒ̈ܐ ܘܟܢܘ̈ܬܐ، ܘܐܘܡܬܝ ܫܬܝܐ ܒܚܘܒ ܨܠܝܒ̈ܐ، ܘܦܪܫܐ ܚܦܝܐ ܠܦܘܡܝܗܝ ܘܩܒܪ̈ܬܐ. ܥܪܩܐ ܥܪܩܐ ܚܪܝܙܝ ܠܢ ܥܠ ܝܕ ܒܘܪ̈ܚܬܐ. ܨܠܝܒܐ ܒܬܪ ܨܠܝܒܐ، ܦܪܫܐ ܒܬܪ ܦܪܫܐ، ܚܦܝܐ ܠܦܘܡܝܗܝ ܦܪܨܚܐ ܕܦܪܫܬܐ. ܩܡܘܕܝ ܚܦܝܐ ܠܦܘܡܝܗܝ؟ ܩܡܘܕܝ ܚܦܝܐ ܠܦܘܡܝܗܝ؟ ܕܬܠܩܐ ܐܬܐ، ܕܬܠܩܝ ܕܘܪ̈ܟܬܐ، ܘܕܓܒܪ، ܐܝܢ ܓܒܪ، ܡܢܚ ܠܡܝ̈ܬܢ ܨܠܝܒܐ ܕܐܒܗ̈ܬܐ. ܐܚܪ̈ܢܐ ܡܟܕܫܝ ܡܛܠ ܙܕܩܐ ܕܚܝܘܬܐ، ܘܒܟܝ ܝܡܬܐ ܠܡܘܬܐ ܕܩܛܘܬܐ. ܘܐܘܡܬܝ ܠܝܬ ܠܗ ܐܬܪܐ ܕܚܝܐ، ܐܬܪܐ ܕܥܪܩܐ، ܕܩܒܪܐ ܠܡܝܬܐ، ܘܐܢ ܚܘܝܪܝ ܠܗ، ܩܒܪܐ ܠܗܝ ܥܠ ܝܕ ܐܘܪ̈ܚܬܐ. ܨܠܝܒܐ ܒܬܪ ܨܠܝܒܐ، ܦܪܫܐ ܒܬܪ ܦܪܫܐ، ܚܦܝܐ ܠܦܘܡܝܗܝ، ܕܬܠܩܐ ܐܬܐ ܘܬܠܩܝ ܕܘܪ̈ܟܬܐ، ܘܕܓܒܪ ܦܪܩ ܡܢ ܫܛܪ̈ܐ ܫܛܘܪ̈ܐ، ܫܛܪܐ ܙܥܘܪܐ ܡܠܝܐ ܬܢܚܬܐ. ܕܠܐ ܡܕܥܚ ܠܗܝ ܐܦ ܚܫܐ ܡܢ ܙܓܘܠܐ ܕܚܫܐ. ܒܟܣܐ ܕܚܫܐ، ܕܡܚܕܪ ܠܚܫܐ ܟܠܝܗܝ ܚܕܘܬܐ. ܕܐܟܝ ܒܢܬ ܠܒܝܬܐ؟ ܐܝܬ ܒܙܢܝܐ ܠܐܟܐ ܒܠܟܐ ܕܝܕܥܝ. ܕܐܟܝ ܒܢܬ ܠܒܝܬܐ؟ ܒܟܘܪܣܘܬܐ، ܣܛܡܐ، ܟܠܫܐ، ܦܪܫܐ، ܢܝܪ̈ܐ ܘܩܪ̈ܝܬܐ. ܐܡܝܪܘܟ ܦܪܫܝ، ܐܚܢܢ ܡܦܠܚܚ ܠܗܝ ܩܐ ܩܒܪ̈ܬܐ. ܐܦ ܐܚܢܢ ܠܐ ܪܫܡܚ ܠܗܝ ܨܠܝܒܐ ܘܚܪܬܐ ܡܚܦܚ ܠܗܝ ܠܦܘܡܝܗܝ، ܫܒܝܩ̈ܐ ܥܠ ܝܕ ܐܘܪ̈ܚܬܐ. ܘܐܢܬ، ܐܘܡܬܘܟ ܡܢܝ ܝܠܗ ܪܚܛܐ ܒܐܬܪܐ؟ ܐܪܐ ܐܦ ܐܘܡܬܝ ܝܠܗ، ܠܝܬ ܠܗ ܐܬܪܐ ܕܡܢܝܚܐ ܒܐܬܪܐ. ܟܠܝܗܝ ܐܬܪ̈ܘܬܐ ܐܝܬ ܠܗܝ ܐܬܐ، ܘܐܘܡܬܝ ܐܬܐ ܨܠܝܒܐ ܝܠܗ. ܪܫܝܡܐ ܠܦܪܫܝ ܘܡܘܩܠܒܐ ܠܦܬܐ، ܕܡܢܚܡ ܠܡܝ̈ܬܢ، ܕܠܝܬ ܠܢ ܐܬܪܐ ܕܩܒܪܚ ܠܗܝ، ܕܠܝܬ ܠܗܝ ܐܬܪܐ ܕܡܝܬܝ، ܕܡܝܬܝ ܐܝܟ ܟܠܝܗܝ ܐܢܫ̈ܐ، ܘܐܢܫ̈ܐ ܠܝܬ ܠܗܝ ܐܬܪܐ ܕܢܫܝ. ܘܬܚܪܝܪܝ ܦܪܫܝ ܐܦ ܓܘ ܫܬܝܐ ܘܒܠܒ ܦܘܪܓܝܐ. ܩܐ ܗܕܟܐ ܝܠܗ ܟܠܝܗܝ ܐܢܫ̈ܐ ܫܬܝ ܠܚܡܪܐ، ܢܫܝ ܠܚܫܐ، ܘܐܢܐ ܐܘܡܬܝ ܫܬܝ ܠܚܡܪܐ، ܐܢܐ ܐܢܫ̈ܝ ܫܬܝ ܠܚܡܪܐ، ܬܚܪܝ ܠܚܫܐ. ܚܘܒܘܟ ܚܠܘܡܐ، ܚܘܒ NPU، ܐܩܪܒ ܬܘܢܝ ܕܟܬܢ ܒܘ ܐܬܪܐ ܥܕܘ. ܚܘܒܘܟ ܚܠܘܡܐ، ܩܪܝܐ ܩܪܝܬܐ، ܒܝܬ ܛܘܪܛܫܝ ܫܚܒܛܐ ܕܝܝ، ܙܩܦ̈ܐ، ܙܠܡ̈ܐ ܘܐܬܘ̈ܬܐ، ܘܒܚܘܒ ܨܠܝܒ̈ܐ ܚܦܝܐ ܠܦܘܡܝܗܝ ܕܣܗܕ̈ܐ ܚܝ̈ܐ، ܕܠܝܬ ܠܗܝ ܐܬܪܐ ܘܠܐ ܐܦ ܩܒܪ̈ܬܐ، ܒܙܝܩܐ ܠܐܟܐ ܘܬܡܐ ܥܠ ܝܕ ܐܘܪ̈ܚܬܐ. ܣܦܪܐ ܕܡܢܚܡ ܠܗܝ ܨܠܝܒܐ ܕܚܦܝܐ ܝܠܗ ܠܦܘܡܝܗܝ، ܐܘ ܕܩܝܡܝ ܥܠ ܐܝܕܬ̈ܐ ܕܡܚܡܪ̈ܐ ܘܫܝܕܢ̈ܐ، ܕܥܨܪܐ ܝܠܗܝ ܡܘܚܝܗܝ ܠܥܕܢ ܛܘܦܬܐ ܐܚܪܝܬܐ، ܡܫܩܝܐ ܠܣܒܪ̈ܐ ܙܪܝܥܐ ܒܠܒ ܫܒܪ̈ܐ. ܐܪܐ ܡܘܕܝ ܝܠܗ؟ ܐܪܐ ܩܐ ܡܘܕܝ؟ ܩܒܪ̈ܐ، ܫܒܪ̈ܐ ܘܣܒܪ̈ܐ ܩܦܝܬܐ ܝܠܗܝ ܘܫܘܝܝ ܟܝܠܐ. ܘܩܐ ܡܘܕܝ ܟܬܒܚ ܠܦܪܫܐ ܕܩܒܪ̈ܐ، ܫܟܝܒ ܠܗܪܓܐ ܥܠ ܣܒܪܐ ܕܩܝܡܬܐ؟ ܐܪܐ ܡܘܕܝ ܝܠܗ ܐܣܘܪܐ ܒܝܬ ܣܒܪ̈ܐ ܘܩܒܪ̈ܐ؟ ܐܣܘܪܐ ܒܫܒܪ̈ܐ ܝܠܗ، ܕܐܦ ܥܠ ܩܒܪ̈ܐ ܢܫܝܐ، ܐܢܫ̈ܝ ܕܨܚܠܐ ܐܢܫ̈ܝ، ܡܗܒܘܝ ܗܒܘ̈ܐ ܡܠܝܐ ܝܘܐܒ̈ܐ. ܐܘ ܚܒܪܝ ܚܠܘܡܐ، ܡܘܕܝ ܝܘܬ ܒܐܡܪܐ؟ ܫܬܚ ܠܗ ܟܣܢ ܒܚܘܒ ܩܒܪ̈ܐ ܐܘ ܣܒܪ̈ܐ، ܣܒܪ̈ܐ ܣܦܝܪ̈ܐ ܘܓܒܪ ܣܒܝܪ̈ܐ، ܣܒܪ̈ܐ ܕܒܬ ܡܚܕܪܝ ܫܒܪܢ، ܩܒܪܢ ܠܩܒܪܝܬܐ. ܩܒܪܝܬܐ ܝܥܢܝ ܦܪܕܝܣܐ. ܐܝܓܗ ܐܢܐ ܣܒܪܝ ܝܠܗ ܒNPU ܕܡܚܕܪܝ ܣܒܪܢ، ܩܒܪܢ ܠܩܒܪܝܬܐ ܠܦܪܕܝܣܐ. ܐܚܪܬܐ، ܒܕ ܐܡܪܢ ܠܘܟܘܢ ܒܘ ܡܥܪܒܘܝܐ، ܟܪܝܬܘ ܝܘ، ܟܬ ܠܝ ܣܒܪܐ ܕܗܘܝܐ ܟܪܝܬܘ ܡܬܝ. ܕܟܘܐ ܒܣܝܡܐ ܝܠܗ، ܐܢܐ ܓܪܕܘ ܒܣܡܐ ܠܝ ܛܒܐ. ܩܠܝܐ ܛܒܐ ܒܪܝܬܐ، ܐܝܬܠܢ ܐܟܠܬܐ ܐܚܪܬܐ، ܒܘܫܠܐ ܕܓܠܠܐ. ܐܢܐ ܕܠܐ ܒܣܪܐ، ܠܐ ܕܒܩ ܠܒܝ ܘܓܘܝ ܠܐ ܡܠܐ. ܐܢܐ ܨܒܬܢܝܬܐ ܝܘܢ، ܐܬܘܪܝܬܐ ܝܘܬ، ܘܐܢܬ ܨܒܬܢܝܬܐ. ܓܘ ܐܘܣܬܪܠܝܐ، ܡܒܘܩܪܗ ܚܕ ܐܬܘܪܝܐ، Are you vegetarian? ܚܕ ܐܬܐ ܠܬܡܐ ܘܠܐ ܦܪܡܐ ܐܢܓܠܝܫܝܐ، ܐܡܝܪܗ ܠܐ، me Assyrian. ܐܡܝܪܘܟ ܒܪ ܙܘܓܘܟ ܐܢ ܨܒܬܢܝܬܐ ܝܠܗ؟ ܐܝܢ. ܐܢܐ ܚܫܒܢ ܗܘܐ ܗܝ ܐܬܘܪܝܬܐ ܝܠܗ، ܐܬܘܪܝܬܐ ܝܠܗ ܘܡܢ ܕܡܝ. ܐܝܢܐ ܠܐ ܡܚܒܐ ܕܬܦܚ ܕܡܐ ܕܒܪ ܚܕ ܒܪܝܟܐ ܘܨܚ ܚܝܘܬܐ. ܐܡܪܐ ܠܐ ܝܠܗ ܡܠܝܠܐ، ܒܣ ܝܠܗ ܢܦܫܬܐ. ܘܡܝܠܗ ܦܘܪܫܢܐ ܒܝܬ ܐܗܐ ܦܪܐ ܘܐܝܐ ܒܪܬܐ. ܐܢܐ ܚܫܒܢ ܗܘܐ ܐܚܢܢ ܐܬܘܪ̈ܝܐ ܠܝܬ ܒܢ ܨܚ ܨܒܬܢܝ̈ܐ. ܐܢ ܨܒܬܝܘܬܐ ܥܝܕܐ ܚܕܬܐ ܝܠܗ، ܕܥܒܪܗ ܒܥܝܕܢ ܕܡܥܪܒܐ، ܐܝܟܐ ܕܡܪܕܘܬܢ ܓܒܪ ܕܥܪܒܐ، ܘܠܐ ܦܐܫ ܡܢܗ ܚܕ ܢܘܐ ܡܗܝ ܕܐܬܪܢ ܣܒܐ، ܘܠܐ ܐܦ ܚܕ ܫܡܐ ܕܢܛܪ ܠܗܘ ܫܡܐ. ܗܡܢ ܒܪܘܢܝ، ܐܢܐ ܐܬܘܪܝܬܐ ܝܘܢ، ܒܪܝܬܐ ܝܘܢ ܒܠܝܘܢ، ܒܐܘܚܕܢܐ ܕܗܓܪ̈ܐ، ܐܝܟܐ ܕܛܘܪ̈ܢܐ ܠܐ ܟܐܦܝ، ܣܡܝܪ̈ܐ ܘܪܡܐ، ܫܡܝܐ ܟܐܦܐ ܕܢܫܩܐ ܠܩܢܝܗܝ. ܐܝܟܐ ܕܬܠܓܐ ܣܒ̈ܐ ܠܐ ܦܫܪܝ، ܐܡܪܚ ܠܗܝ ܐܟܠ ܒܒܐ ܘܐܟܠ ܚܒܪܐ، ܕܡܥ̈ܐ ܘܕܡܐ ܩܒܝܠܗ ܒܥܝܢܐ. ܬܡܐ ܚܙܐ ܠܝ ܒܪܢܫܐ ܐܟܠܐ ܠܚܒܪܐ. ܚܠܬܝ ܛܚܠܐ ܠܟܦܬܢ̈ܐ، ܠܐ ܬܘܕܝ ܒܪܘܢܝ، ܐܢܐ ܒܣܪܐ ܠܐ ܐܟܠܢ، ܐܢܐ ܨܒܬܢܝܬܐ ܝܘܢ. ܐܡܪܚ ܐܬܘܪܝܬܐ؟ ܐܝܢ، ܘܐܦ ܨܒܬܢܝܬܐ. ܣܘܪ̈ܝܐ ܐܢ ܨܦܬܝܘܬܐ ܘܣܘܪ̈ܝܐ، ܐܢܐ ܬܪܝ ܗܕܟܝ̈ܐ، ܡܘܕܝ ܐܡܪܝ ܩܐ ܚܕܕܐ؟ ܗܡܢ ܒܪܘܚܝ، ܐܢܐ ܒܣܘܪܘܬܝ ܠܐ ܝܘܢ ܓܘ ܒܠܐ. ܐܟܠܢ ܗܘܐ ܠܒܣܪܐ، ܐܝܢܐ ܐܝܬ ܗܘܐ ܠܝ ܐܚܘܢܐ ܫܡܗ ܒܠܐ. ܟܠܝܠܐ ܘܒܟܝܠܐ ܡܢ ܩܕܡ ܕܠܒܐ ܦܪܝܠܐ. ܙܥܘܪܬܐ ܝܘܢ ܗܘܐ، ܐܝܬ ܗܘܐ ܠܝ 7 ܫܢ̈ܐ. ܟܕ ܟܘܫܐ ܕܦܠܫܐ ܚܪܒ ܠܗ ܫܢ̈ܐ. ܒܠܐ ܕܐܚܘܢܝ ܪܥܝܐ ܝܗܘܐ، ܠܘܒܠܗ ܥܪ̈ܒܐ ܠܡܪܥܝܐ ܡܪܘܝܐ، ܚܢܩ ܠܗ ܩܠܐ ܓܘ ܨܪܚܝܬܐ ܕܒܟܝܐ ܚܪܫܐ. ܒܪܘܢܝ، ܒܪܢܫܐ ܪܒܐ ܝܠܗ ܣܪܫܐ، ܘܚܝܘܬܐ ܝܗܘܐ ܡܢܢ ܛܒ ܐܢܫܝܐ، ܘܐܝܬ ܚܙܘܐ ܠܐ ܡܨܢ ܠܢܫܝܐ. ܡܢ ܒܬܪ ܟܡܐ ܫܡܫ̈ܐ، ܡܢ ܒܬܪ ܟܡܐ ܣܗܪ̈ܐ، ܐܚܘܢܝ ܦܝܫܠܗ ܚܕܐ ܡܬܐ ܕܥܢܒ̈ܐ ܘܛܠܝܩ ܠܗ ܘܠܒܐ ܡܒܪܐ. ܡܢ ܒܬܪ ܫܒܥܐ ܝܘܡܢ̈ܐ ܚܕܝܪܝ ܠܢ ܟܠܗ ܙܘܡܐ ܘܟܘܙܘܬܐ، ܡܢ ܐܚܘܢܝ ܠܝܬ ܠܐ ܚܕ ܛܒܐ ܘܠܐ ܚܕܐ ܐܬܐ. ܓܘ ܥܝܢܐ ܩܒܝܠܝ ܕܡܥܬ ܫܒܥܐ ܝܡܬܐ. ܠܝܬ ܗܘܐ ܒܝ ܐܠܐ 7 ܫܢ̈ܐ. ܒܬܪ ܫܒܥܐ ܛܘܪ̈ܢܐ ܚܙܐ ܠܝ ܠܒܠܐ ܕܒܠܐ، ܐܚܘܢܝ ܢܟܝܪܐ، ܒܕܘܡܝܐ ܕܒܚܠܐ، ܘܕܡܗ ܪܝܨܐ ܠܗܘ ܓܠܐ. ܗܡܢ ܒܪܘܢܝ، ܒܝܬ ܐܢܫܐ ܘܚܝܘܬܐ ܠܝܬ ܦܘܪܫܢܐ. ܟܠܢ ܚܝܘܬܐ ܝܘܚ، ܘܚܝܘܐ ܡܢܢ ܛܒ ܡܪܚܡܢܐ. ܫܦܠܬܐ ܒܝܢ ܛܘܪ̈ܢܐ ܠܝܬ ܗܘܐ ܦܪܘܩܐ ܕܐܡܪ ܗܘܐ ܠܝ ܛܠܝܬܐ ܩܘܡܝ. ܘܡܠܥܙ ܗܘܐ ܠܫܢܝ، ܦܚܠ ܗܘܐ ܡܪܝ، ܠܐ ܝܠܗ ܝܕܥܝܐ ܡܘܕܝ ܝܠܗ ܥܒܕܐ. ܐܫܪ ܒܪܘܢܝ، ܡܗܘ ܝܘܡܐ ܘܠܥܕ ܝܘܡܢܐ، ܐܬܘܪܝܬܐ ܝܘܢ ܘܢܨܦܬܢܝܬܐ ܐܢܐ. ܚܪܝ ܟܦܬܢ̈ܐ ܘܚܙܐ ܠܝ ܠܒܠܐ. ܘܡܐܝܟܐ ܡܝܬܝ ܢܝܢܐ ܒܠܒܐ، ܕܐܟܠ ܟܦܬܢ̈ܐ ܘܐܟܠ ܕܚܡܐ.